वंदे मातरम पिलामाने चतुर्थ श्रेणीर समस्त पिलामानंकु एही साहित्य क्लास को स्वागत। आम भाषा दुनिया बही रे थिबा पहिला देखी किए गीतटी को गाई शिखिबा ओ बुझिबा। पहिला देखी किए मु प्रथमे गाउछि, तुमे मैंने शुणी शुणी गाई शिखिबो आउ बुझिबो। कहिल पिले आसरे आस कहिल देखी किए सबु भितरे सबुरी ठारे रही थाएटी सिए। कहिल पिले आसरे आस कहिल देखी किए सबु भितरे सबुरी ठारे रही थाएटी सिए। जाणई परा केमिति आमे होइबा केते खुशी, जाणई परा केमिति आमे होइबा केते खुशी। भल पाए से आमकु सदा आमरी ठारू बेसी, भल पाए से आमकु सदा आमरी ठारू बेसी। संसार जाक सबुरी कथा बुझई परा सिए। कहिल पिले आसरे आस कहिल देखी किए, कहिल पिले आसरे आस कहिल देखी किए। तापरे आमे एई पदटी को बुझिबा कौन लिखा जायछि। पिला माने तुमे कहिल देखी सब भितरे आ सबुरी ठारे किए से अछंती, से सबुठी रहिचंती। से किए तांको आमे खोजिबा नहीं, से सबु कथा जानती नहीं। जाणई परा केमिति आमे होइबा केते खुशी, से आम कथा जानी पारंती। आमे केउथिरे खुशी होबा से आमको सेई खुशी कथाटी दियंती सबुले नहीं। भल पाए से आमको सदा आमरी ठारू बेसी, आम ठारू आमे आम निजको जेते भल पाती ता ठारू आहुरी बेसी भल पाती से आमको। संसार जाक सबुरी कथा बुझई परा सिए। देखो से ना सबु कथा बुझुचंती, संसार जाकर कथा सबु बुझुचंती। कहिल पिले आसरे आस कहिल देखी किए, सी ताहने किए से हमको खोजिबाकू हबो नहीं। तापर पद गाइबा। गछ पतर फूल फल झरणा नदी जल जहा इच्छारे फुटी झड़ई बहई कल कल। गछ पतर फूल फल झरणा नदी जल जहा इच्छारे फुटी झड़ई बहई कल कल। बाहरे केबे दिसई नाही भितरे लुचि थाए। कहिल पिले आसरे आस कहिल देखी किए, कहिल पिले आसरे आस कहिल देखी किए। गछ पतर फूल फल झरणा नदी जल। आम चारिपटे आमे केते गछ पतर देखुचंती, सेथिरे फूल फल सब परिपूर्ण होइकी रहिछि। आउ झरणा नदी सेथिरे पुणी जल परिपूर्ण होई रहिछि नहीं। जहा इच्छारे फुटी झड़ई बहई कल कल। जो फूल फुटिची गछरे पत्र धरिची, फूल फुटिची फल धरिची, कहा इच्छारे एगुड़ा सब होची। आउ तांकरी इच्छारे कौन होची ना फूल फुटी झड़ी पड़ुची, आउ फूलर भी फल हेउची नहीं। तापरे बहई कल कल किए बहुचंती, झरणा नदी ए सबु जलरे परिपूर्ण होई कल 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 नाद करी बहुचंती नहीं। कहा इच्छारे ए सब होची आमे सेटा बुझिबा पचारिबा निजको। बाहरे केबे दिसई नाही भितरे लुचि थाए। ताले से कोन बाहरे किसी देखा होचंती कि, से तारि भितरे ही अछंती ना। से बाहर को देखा जाऊ नांती, ता भितरे लुचि रहिचंती। कहिल पिले आसरे आस कहिल देखी कि। देखिबा तुमे खोजिबो पचारिबो निजको, से किए से एते कथा करूचंती सबु। तापर पद पढ़िबा। सूरज खरा चंद्र तारा बिजुली घड़घड़ी बणी चढ़ई पुसी बिलई भोकिला बाघ रड़ी। सूरज खरा चंद्र तारा बिजुली घड़घड़ी
ବଣି ଚଢ଼େଇ ପୁଷି ବିଲେଇ ଭୋକିଲା ବାଘ ରଡ଼ି ସରଜି ସବୁ ଏହି ଧରାରେ ରଖିଅଛିଟି ସିଏ କହିଲ ପିଲେ ଆସରେ ଆସ କହିଲ ଦେଖି କିଏ କହିଲ ପିଲେ ଆସରେ ଆସ କହିଲ ଦେଖି କିଏ ସୂରୁଜ ସୂରୁଜ କିଏ ରେ ସୂର୍ଯ୍ୟ ନାଇଁ ଆକାଶରେ କେତେ ସୁନ୍ଦର ଭାବେ ଆସୁଛନ୍ତି ସୂରୁଜ କ'ଣ ଦେଉଛନ୍ତି ଖରା ଚନ୍ଦ୍ର କିଏ ଚନ୍ଦ୍ର ଯେ କି ଜହ୍ନ ମାମୁଁ ଚନ୍ଦ୍ର ତାରା ଆକାଶରେ ସବୁ କ'ଣ ଜହ୍ନ ଦେଖନ୍ତି ତାରା ଦେଖନ୍ତି ପୁଣି ଆକାଶରେ ବି ବିଜୁଳି ଘଡ଼ଘଡ଼ି ମାରେ ବର୍ଷା ଆସିଲେ ଏସବୁ କିଏ କରୁଛି ଏତେ ସୁନ୍ଦର ଭାବେ ସଜାଇ ରଖିଛି ବଣି ଚଢ଼େଇ ପୁଷି ବିଲେଇ ଭୋକିଲା ବାଘ ରଡ଼ି ବଣି ଚଢ଼େଇ ଦେଖିଛ ବଣି ଚଢ଼େଇ କେତେ ସୁନ୍ଦର ଡେଉଁଥିବ ନାଇଁ ପୁଣି ପୁଷି ବିଲେଇ ଆମ ଘରେ ସବୁ ବିଲେଇ ଅଛନ୍ତି କେତେ ସୁନ୍ଦର ମ୍ୟାଉ ମ୍ୟାଉ ହେଇ ଘରରେ ଏପଟ ସେପଟ ହେଉଥିବେ ଆଉ ପୁଣି କ'ଣ ଭୋକିଲା ବାଘ ରଡ଼ି ବଣ ଭିତରେ ଭୋକିଲା ବାଘ ରଡ଼ି ଛାଡ଼େ ତାକୁ ଯେତେବେଳେ ଭୋକ ଲାଗେ ସେ ରଡ଼ି ଛାଡ଼େ ଏସବୁ କଥାକୁ ଏମିତି ସଜେଇ କରିଛନ୍ତି ଯାହା ପାଇଁ ଯାହା କିଏ ସେ ସଜେଇ ସବୁ କରିଛି ସରଜି ସବୁ ଏହି ଧରାରେ ରଖିଅଛିଟି ସିଏ ଏସବୁ କଥାକୁ କିଏ ସରଜିଛନ୍ତି ସରଜି ମାନେ ସର୍ଜିଛନ୍ତି ମାନେ ସୃଷ୍ଟି କରିଛନ୍ତି ମାନେ ତିଆରି କରିଛନ୍ତି ଏସବୁକୁ ଏଇ ଧରାରେ ମାନେ ଏଇ ପୃଥିବୀରେ ଆମେ ଯାହା ସବୁ ଯୋଉଠି ଅଛନ୍ତି ସେଇଠାରେ ଏତେ କଥା କିଏ ସବୁ ସଜାଇ ରଖିଛନ୍ତି କହିଲ ପିଲେ ଆସରେ ଆସ କହିଲ ଦେଖି କିଏ ଦେଖିଲ କିଏ ସିଏ ତାହେଲେ ଆମେ ତାଙ୍କୁ ଖୋଜିବା ତାଙ୍କୁ ସବୁଠି ଦେଖିବା କୋଉଠି ଅଛନ୍ତି ସେ ନାଇଁ ତାପରେ ପଦ ଗାଉଛି ଶୁଣ ବାପା କି ମା ଭାଇ ଭଉଣୀ ସବୁ ଛୁଆ ତ ତାର ପୁରୁଷ ନାରୀ ପାଳୁତ ବୁଢ଼ା ନାହିଁ କିଛି ବିଚାର ବାପା କି ମା ଭାଇ ଭଉଣୀ ସବୁ ଛୁଆ ତ ତାର ପୁରୁଷ ନାରୀ ବାଳୁତ ବୁଢ଼ା ନାହିଁ କିଛି ବିଚାର କହିଲ ପିଲେ ଆସରେ ଆସ କହିଲ ଦେଖି କିଏ ଆମରି ମା ତୁମରି ମା ସବୁରି ମା ସିଏ ଆମରି ମା ତୁମରି ମା ସବୁରି ମା ସିଏ ସବୁରି ମା ସିଏ ବାପା କି ମା ଭାଇ ଭଉଣୀ ସବୁ ଛୁଆ ତ ତାର ଆମ ବାପା ମା ଆମ ଭାଇ ଭଉଣୀ ଆଉ ଆମେ ସବୁ ଛୁଆ ହେଉଛି ତାଙ୍କରି ନାହିଁ ଯିଏ ଏଇ ସୃଷ୍ଟିକୁ ତିଆରି କରିଛନ୍ତି ଯିଏ ଆମଙ୍କ ସମସ୍ତଙ୍କୁ ସେ ସୃଷ୍ଟି କରିଛନ୍ତି ବା ତିଆରି କରିଛନ୍ତି ପୁରୁଷ ନାରୀ ବାଳୁତ ବୁଢ଼ା ପୁରୁଷ ଆଉ ନାରୀ ପୁରୁଷ ନାରୀ କିଏ ଆମ ବାପା ମା ଦେଖୁଛନ୍ତି ବାପା ହେଲେ ପୁରୁଷ ମା ହେଲେ ନାରୀ ବାଳୁତ ବୁଢ଼ା ବାଳୁତ ହେଲେ ଆମେ ପିଲାମାନେ ବୁଢ଼ା ଯିଏକି ଆମ ଜେଜେବାପା ଅଜା ଏମାନେ ସବୁ ବୁଢ଼ା ନାହିଁ କିଛି ବିଚାର ତାଙ୍କର କିଛି ବିଚାର ନାହିଁ ମାନେ ସେ ସମସ୍ତଙ୍କୁ ତିଆରି କରିଛନ୍ତି ସମସ୍ତଙ୍କ ଭିତରେ ଅଛନ୍ତି କହିଲ ପିଲେ ଆସରେ ଆସ କହିଲ ଦେଖି କିଏ ପିଲାମାନେ ତୁମେ କହିଲ ଦେଖି ସେ କିଏ ଏବେ ବୁଝିପାରୁଛ ତ କିଏ ସେ ଆମରି ମା ତୁମରି ମା ସବୁରି ମା ସିଏ ସେ ହେଉଛନ୍ତି ଆମରି ମା ଯିଏକି ଦିବ୍ୟ ଜନନୀ ସେ ହେଉଛନ୍ତି ସୃଷ୍ଟିକାରିଣୀ ଏତେ କଥା ସବୁ ସୃଷ୍ଟି କରିଛନ୍ତି ଆମକୁ ବି ତିଆରି କରିଛନ୍ତି ଆମ ବାପା ମାଙ୍କୁ ବି ତିଆରି କରିଛନ୍ତି ଗଛ ଲତା ସୂରୁଜ ତାରା ସବୁକୁ ସେ ତିଆରି କରିଛନ୍ତି ଆଉ ତା ଭିତରେ ହିଁ ସେ ଲୁଚିକି ରହିଛନ୍ତି ଆମେ ସବୁ ଭିତରେ ତାଙ୍କୁ ହିଁ ଦେଖିବା ଆମରି ମା ତୁମରି ବି ସେହି ମା ସବୁରି ମା ସିଏ ସେ ସମସ୍ତଙ୍କର ମା ସେ ହେଉଛନ୍ତି ଦିବ୍ୟ ଜନନୀ ନାଇଁ କି ପିଲାମାନେ ଏହି ଗୀତଟିକୁ ଗାଇଲେ ଆଉ ବୁଝିଲେ ଦେଖ এই ଗୀତଟିକୁ ଶୁଣି ଶୁଣି ବାରମ୍ବାର এই ଭିଡ଼ିଓଟିକୁ ଦେଖି ଗୀତଟିକୁ ଶିଖିଯିବ ବୁଝିଯିବ ଏଥିରେ ଥିବା ପ୍ରଶ୍ନାବଳୀଟିକୁ ନିଜେ କରିବାକୁ ଚେଷ୍ଟା କରିବ ନିଜେ ନିଶ୍ଚୟ କରିପାରିବ ଯଦି କିଛି ଅବୁଝା ଥାଏ ତେବେ କମେଣ୍ଟ ସେକ୍ସନରେ ଲେଖି ଜଣାଇବ ଧନ୍ୟବାଦ ପିଲାମାନେ।